နရိဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေကနေ့ 2025 ခုနှစ် ဇွန်လာ 2 ရက်နေ့ တနင်္လာနေ့ ညစပါး 8 နာရီအချိန်မှာ နရိဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမနောခင်က တာဝန်ယူတင်ဆက်ပီးလအုပ် ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကရောခါ ဗိုလ်မှူးချုပ်တစ်ယောက် သေဆုံးပြီးကေ ဒုဗိုလ်မှူးကြီးတစ်ယောက် အဖမ်းခံရပြီးရေနောက် ကျောက်ဖြူအခြေစိုက် စစ်ကောင်စီတပ်တိ ဖရိုဖရဲ ဖြစ်နေရေဆိုရေ သတင်း၊ အင်းပဒင်လမ်းထောင့် MPT တာဝါတိုင်ကုန်းအနားက စစ်ကောင်စီ ကာကင်းစခန်းတိအားလုံးကို AA က သိမ်းပိုက်လိုက်တေဆိုရေ သတင်းနန့် AA ကို ကူညီဖို့ ဘင်္ဂလားဒေ့ရှ် စစ်တပ်က နယ်စပ်ခရိုင်နှစ်ခုကို စစ်ဆင်ရေးဇုံအဖြစ် သတ်မှတ်ဖို့ဆိုရေ အိန္ဒိယမီဒီယာတိ ဖော်ပြချက်ကို ISPR က ပယ်ချလိုက်တေဆိုရေ သတင်းအပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့အနား ပတ်ဝန်းကျင်မှာ ဖြစ်ပွားနေရေ တိုက်ပွဲတိအတွင်း စစ်ကောင်စီ တပ်မမှူးအဆင့်ရှိရေ ဗိုလ်မှူးချုပ်တစ်ယောက် တိုက်ပွဲမှာ သေဆုံးပြီးကေ နောက်ထပ် ဒုဗိုလ်မှူးကြီးတစ်ယောက်လည်း AA ဘက်မှ ဖမ်းဆီးခံထားရရေ အတွက်နန့် ကျောက်ဖြူမြို့အခြေစိုက် တပ်ရင်းတိမှာ ထွက်ပြေးရေလူ၊ လက်နက်ချရေလူတိနန့် ဖရိုဖရဲ ဖြစ်နေရေလို့ သတင်းရရှိပါရေ။ ရန်ကုန်တိုင်း အောင်သာယာအခြေစိုက် အမှတ် 8 တိုင်း ခရစ်ယာန်တပ်မ ဌာနချုပ်က နည်းဗျူဟာမှူး ဗိုလ်မှူးချုပ် ကျော်မျိုးအောင်ကျော် မေလ 26 ရက်နေ့က ကျောက်ဖြူတိုက်ပွဲမှာ ကျလာပြီးကေ နောက်ထပ် တိုင်းစစ်ဦးစီးမှူး ပထမတန်း ကပအမ 7 3753 ဒုတိယဗိုလ်မှူးကြီး ကျော်လင်းကြိုင်စောလည်း တပ်ဖွဲ့ဝင်တချို့နန့်တတူ မေလ 30 ရက်နေ့က အာရက္ခတပ်တော် AA ဘက်မှ ဖမ်းဆီးခံထားရပါရေ။ ယွန်းအပြင် လက်နက်ကြီးကျည်ဆံကျလို့ ဆေးရုံကို ပို့ဆောင်ခံရရေ ဒုတပ်ရင်းမှူးအဆင့် ဗိုလ်မှူးတစ်ယောက်နန့် နောက်ထပ် တပ်ဖွဲ့ဝင်ငါးယောက်ကျော်လည်း ဆေးရုံမှာ သေဆုံးလာပြီလို့ သတင်းရရှိပါရေ။ တရုတ်အစိုးရပိုင် သဘာဝဓာတ်ငွေ့ ဓာတ်အားပေးစက်ရုံ ပါဝါချိုင်းနားနားက စစ်ကောင်စီ ကာကင်းစခန်းကို မေလ 29 ရက်နေ့က AA က ဒရုန်းနန့် တိုက်ခိုက်ခဲ့ရေ ဖြစ်စဉ်မှာ မြန်မာစစ်တပ်ဘက်က ဒုတပ်ရင်းမှူးအပါအဝင် ခြောက်ယောက် သေဆုံးခဲ့ရေလို့ BBC မြန်မာပိုင်းက မေလ 30 ရက်နေ့က ထုတ်လွှင့်ရေ သတင်းမှာ ဖော်ပြထားပါရေ။ ယွန်းအပြင် စစ်ကောင်စီတပ်သား အများအပြားကျော်လည်း အလံဖြူထောင်ပြီးကေ လက်နက်ချပနာ တချို့စစ်သားတိကျော်လည်း ထွက်ပြေးနေခဲ့ရေလို့ မြေပြင်စစ်ရေး သတင်းရင်းတိက ပြောဆိုပါရေ။ ယွန်းပိုင် အခြေအနေတိကြောင့် ကျောက်ဖြူအခြေစိုက် တပ်ရင်းတိမှာလည်း တပ်တွင်းဖရိုဖရဲ ဖြစ်ပနာ တပ်ပျက်ဖို့ အနေအထားကို ရောက်နေရေလို့ ဒေသခံတစ်ယောက်က ပြောပါရေ။ စစ်ပွဲအခြေအနေကို အပါကဲ စောင့်ကြည့်နေရေ နိုင်ငံရေးသမားတစ်ယောက်ကလည်း စစ်သားတိ ကစဉ့်ကလျား ထွက်ပြေးနေစွာ မှန်ကန်ပြီးကေ စစ်ကောင်စီတပ်သားတိကို အာရက္ခတပ်တော်က နေ့တိုင်းဆိုရေပိုင် ဖမ်းဆီးရမိနေရေလို့လည်း နရိဇရာ သတင်းဌာနကို ပြောဆိုထားပါရေ။ ကျောက်ဖြူတိုက်ပွဲကို အဓိက ဦးဆောင်တိုက်ခိုက်နေရေ အမှတ် 8 တိုင်း ခရစ်ယာန်တပ်မ ဌာနချုပ်က နည်းဗျူဟာမှူး ဗိုလ်မှူးချုပ် ကျော်မျိုးအောင် တိုက်ပွဲမှာ ကျလာပြီးကေ နောက်ထပ် တိုင်းစစ်ဦးစီးမှူး ဒုတိယဗိုလ်မှူးကြီး ကျော်လင်းကြိုင်စောလည်း လာရောက်ဖမ်းဆီးခံလိုက်ရရေ အတွက်နန့် စစ်ကောင်စီတပ်တွင်းမှာ ကကောင်းစိုးရိမ်ထိတ်လန့်မှုတိ ဖြစ်ပေါ်လို့ရှိရေလို့ မြေပြင်စစ်ရေး သတင်းရင်းတိက ပြောဆိုခဲ့ပါရေ။ နောက်သတင်းပုဒ်ကရောခါ အင်းရိုးထောင့် အင်းပဒင်လမ်းထောင့်က နရီကန်တောင်ကုန်းမှာရှိရေ MPT တာဝါတိုင်ကုန်းအနားက စစ်ကောင်စီ ကာကင်းစခန်းတိအားလုံးကို အာရက္ခတပ်တော် AA က သိမ်းပိုက်လိုက်ပြီလို့ သတင်းရရှိပါရေ။ အင်းပဒင်လမ်းထောင့်က အင်းမြို့နယ်အပိုင် နရီကန်တောင်ကုန်းက MPT တာဝါတိုင်ကုန်းဘေး ပတ်ဝန်းကျင်က ကာကင်းစခန်းအားလုံးကို မေလ 29 ရက်နေ့မှာ AA က သိမ်းပိုက်နိုင်ခါစွာ ဖြစ်တေလို့ AA နန့် နီးစပ်ရေ သတင်းရင်းတစ်ယောက်က နရိဇရာကို ပြောပါရေ။ ယွန်းကာကင်းစခန်းမှာ နေထိုင်ရေ တပ်မ 99 ဦးဆောင်ရေ စစ်ကောင်စီတပ်သား ရာနန့်ချီလို့ကျော်လည်း တာဝါတိုင်ကုန်းထောက်ကို တက်ပြီး နောက်ဆုတ်လာပြီးကေ AA ကို လက်နက်ကြီး ဒရုန်းတိနန့် ပစ်ခတ်လို့ရှိရေလို့ အင်းဒေသခံ စစ်ရေးသတင်းရင်း အမျိုးသားတစ်ယောက်က နရိဇရာကို ပြောပါရေ။ MPT တာဝါတိုင်စခန်းကုန်းအနားမှာ မေလ 27 ရက်နေ့ကနေစလို့ AA နန့် စစ်ကောင်စီတို့ တိုက်ပွဲပြင်းထန်ခါစွာ ဖြစ်ပါရေ။ အခုသိမ်းပိုက်ရရှိရေ ကာကင်းစခန်းသိမ်းတိုက်ပွဲတိအတွင်း စစ်ကောင်စီအလောင်း လက်နက်တချို့ကို AA က သိမ်းဆည်းရမိထားပြီးကေ ထွက်ပြေးလာရေ စစ်ကောင်စီတပ်ဖွဲ့ဝင်တိလည်း ရှိနေရေလို့ သိရပါရေ။ လက်ရှိ နရီကန်တောင်ကုန်းထောင့် အင်းမြို့နယ်အပိုင်မှာ နရီကန်လေးချောင်းရေ ကာကွယ်ရေးဗျူဟာတပ်နန့် MPT တာဝါတိုင်စခန်းကုန်း နှစ်ခုသာ ကျန်ပြီဖြစ်ပြီးကေ နောက်ထပ် ငဖက်မြို့နယ်အပိုင်မှာ ဆိုကေလည်း ခုတ်ကီး၊ လွန်းတီး၊ စွင်တာ စရေ နေရာတိသာ ကျန်ပြီဖြစ်တေလို့ မြေပြင်သတင်းရင်းတိက ပြောပါရေ။ နယ်ရိကင်တောင်ကြောကို ပဒဲမြို့က စုံကုန်းအမြောက်တပ်က လက်နက်ကြီး ပစ်ကူပီးလို့ ရှိနီရေလို့လေ့ ဒေသခံတိက ပြောပါရေ။ အရာ သတင်းပို့ကတော့အခါ အပိုင်ရပ် စစ်ကြောင်း ထုတ်ပြန်ပြီးကေ မကြာမကြာ အရပ်သားပြည်သူတိကို ဗုံးကြဲသတ်ဖြတ်တတ်တီ စစ်ကောင်စီစော ယာယီအပိုင်ခရပ်စစ်ရေးကို ဇွန်လ 1 ရက်နီကနေ 30 ရက်နီအထိ ထပ်လို့ တိုးမြှင့်လိုက်တေလို့ မေလ 31 ရက်နီ နီစွဲနန့် ထုတ်ပြန်လာပါရေ။ ယာယီအပိုင်ခရပ်စစ်ရေးကို ထုတ်ပြန်ရာစောရေ ငလျင်သင့်ဒေသတိမှာ ပြန်လည်တည်ဆောက်ရေးနန့် ပြန်လည်ထူထောင်ရေး လုပ်ငန်းတိ အရှိန်အဟုန်နန့် ဆောင်ရွက်နိုင်စေဖို့ လွတ်လပ်ပြီးကေ တရားမျှတရေ ပါတီစုံဒီမိုကရေစီ ရွေးကောက်ပွဲကို အောင်မြင်စွာ ကျင်းပနိုင်စေဖို့ နိုင်ငံတော်နန့် နိုင်ငံသားအားလုံး၏ အကျိုးစီးပွားကို ပိုလို့ လျင်မြန်စွာ ဖော်ဆောင်နိုင်စေရေးနန့် ရေရှည်တည်တံ့ပြီးကေ စစ်မှန်ရေ ငြိမ်းချမ်းရေးကို ဖော်ဆောင်နိုင်ရေးတို့အတွက် တည်ငြိမ်အေးချမ်းမှုကို ရှေးရှုပြီးကေ တပ်မတော်အနေနန့် 2025 ခုနှစ် ဇွန်လ 1 ရက်နီကနေ 30 ရက်နီအထိ ကာလကို ယာယီပစ်ခတ်မှုရပ်စဲရေးကာလအဖြစ် ထပ်လို့ တိုးမြှင့်ထုတ်ပြန်လိုက်စော ဖြစ်တေလို့ ထုတ်ပြန်ချက်မှာ ဖော်ပြထားပါရေ။ စစ်ကောင်စီစော 2025 ခုနှစ် မေလ 1 ရက်နီကနေ 31 ရက်နီအထိကိုလေ့ ယာယီပစ်ခတ်မှုရပ်စဲရေးကာလအဖြစ် ထုတ်ပြန်ခါသေးပါရေ။ ယွန်းအပိုင်ရပ်စဲထားရေ မေလအတွင်းကခါ ရခိုင်ပြည်ထဲက တိုက်ပွဲတစ်စုံတစ်ရာ ဖြစ်ပွားစောမရှိရေ လူနီကျေးရွာရပ်ကွက်တိကို လေယာဉ်တိနန့် ရုတ်တရက် လာလို့ ဗုံးကြဲတိုက်ခိုက်ခရေအတွက်နန့် အရှေ့တိအပါအဝင် အရပ်သား အနည်းဆုံး အယောက် 20 သေဆုံးခရပါရေ။ 2025 ခုနှစ် မေလ 13 ရက်နီက ရသေ့တောင်မြို့နယ်က ထွန်းရဝေရွာဟောင်းကို စစ်ကောင်စီတပ်က ဂျက်ဖိုက်တာနန့် ဗုံးကြဲတိုက်ခိုက်ခစောကြောင့် အပြစ်မဲ့အရပ်သားပြည်သူ 12 ယောက် သေဆုံးခပြီးကေ 23 ယောက် ဒဏ်ရာရခပနာ အိမ် 31 ဆောင် ပျက်စီးခပါရေ။ မေလ 14 ရက်နီကခါလေ့ စစ်ကောင်စီက ကျောက်တော်မြို့က လူနေရပ်ကွက်တိကို ဂျက်ဖိုက်တာတစ်စီးနန့် ထပ်လို့ ဗုံးကြဲတိုက်ခိုက်ခရေအတွက်နန့် အပြစ်မဲ့ပြည်သူ အမျိုးသမီး သုံးယောက် သေဆုံးခပြီးကေ အိမ်ကိုးဆောင်လောက် ပျက်စီးဆုံးရှုံးခရေလို့ သိရပါရေ။ ယွန်းပပြဲ မေလ 15 ရက်နီ နီခင်းဖက်ကခါလေ့ ကျောက်တော်မြို့ထဲကို စစ်ကောင်စီက လေကြောင်းကနေ သုံးခေါက်တိတိ လာလို့ ဗုံးကြဲတိုက်ခိုက်ခရေအတွက်နန့် အရပ်သားပြည်သူ ငါးယောက် သေဆုံးခပနာ ကိုးယောက် ဒဏ်ရာရလာခပါရေ။ စစ်ကောင်စီစော ဒီပိုင် မေလ 1 ရက်နီကနေ 30 ရက်နီအထိ ယာယီအပစ်ခတ်ရပ်စဲကြောင်း ထုတ်ပြန်ပြီးကေ မြန်မာနိုင်ငံထဲက အရပ်သားပစ်မှတ်တိကို ဦးတည်ပနာ လေယာဉ်တိနန့် ဗုံးကြဲခရေအတွက်နန့် ရခိုင်အပါအဝင် စစ်ကိုင်းတိုင်း၊ ကချင်ပြည်နယ်၊ ရှမ်းမြောက်နန့် ကယားပြည်နယ်တို့မှာ အပြစ်မဲ့ပြည်သူလူထုပေါင်း ရာနန့်ချီလို့ သေဆုံးခရပါရေ။ နောက်သတင်းပို့ကတော့အခါ ရန်ကုန်တိုင်းထဲက မြို့နယ်တိမှာ အိမ်ခငှားခ ဈေးနှုန်းတိ အဆမတန် မြင့်တက်လာရေအတွက်နန့် ရခိုင်စစ်ဘေးရှောင် အများအပြားစော နေထိုင်ရေး အခက်အခဲ ကြုံနီကေရရေလို့ ရန်ကုန်ရောက် ရခိုင်စစ်ဘေးရှောင်တိက ပြောဆိုကေပါရေ။ ပြီးခရေ 2023 ခုနှစ်ကဆိုကေ ရန်ကုန်မှာ တိုက်ခန်းတစ်ခန်းငှားခစော တစ်လကို 2 သိန်းခွဲ 3 သိန်းလောက်ရာ ရှိခကေလေ့ လက်ရှိမှာ 5 သိန်းလောက်အထိ မြင့်တက်နီရေအတွက်နန့် ရပ်တည်ဖို့ ပိုလို့ ခက်ခဲလာနီကေရေလို့ ပြောကေပါရေ။ ဒီပိုင် အိမ်ခငှားခ 5 သိန်းလောက်အထိ ဈေးတက်လာစောမှာတခါ တချို့အိမ်ရှင်တိဆိုကေ မိသားစုများကေ မငှားစော ဈေးပိုတောင်းစောတိ ရှိနီပြီးကေ အလုပ်အကိုင်တိလေ့ အဆင်မပြေရေအတွက် အခက်အခဲဖြစ်နီကေတေလို့ ပေါက်တောမြို့နယ်ကနေ ရန်ကုန်ကို စစ်ရှောင်လာရေ အမျိုးသားတစ်ယောက်က နရိန်ဇရာကို ပြောပါရေ။ လက်ရှိ ရန်ကုန်တိုင်းထဲက မြို့နယ်တိမှာ အိမ်ခြံမြေဈေးကွက်ကို အိမ်ပွဲစားတိက အိမ်ပိုင်ရှင်တိနန့် ပူးပေါင်းချုပ်ကိုင်ထားပြီးကေ သူတို့စိတ်ကြိုက် ဈေးတင်စောတိကို လုပ်နီကေစော ဖြစ်တေလို့ ဆိုကေပါရေ။ ရခိုင်မှာ 2023 ခုနှစ် နိုဝင်ဘာလကနေစလို့ အာရက္ခတပ်တော် AA နန့် စစ်ကောင်စီတပ်တို့ တိုက်ပွဲဖြစ်ပွားစောကြောင့် ရခိုင်က ဒေသခံအများအပြား နေရပ်စွန့်ခွာခကေရပြီးကေ တချို့စော ရန်ကုန်နန့် မန္တလေး စရေ ပြည်မဖက်က မြို့တိကို စစ်ရှောင်ခကေပါရေ။ ရန်ကုန်ရောက် ရခိုင်စစ်ရှောင်တိထဲမှာ ငွေကြေးတတ်နိုင်ရေ လူတိလေ့ ပါဝင်ရေပိုင် ငွေကြေးမတတ်နိုင်ရေ လူအများအပြားလေ့ ရှိနီပါရေ။ တချို့ ရခိုင်စစ်ဘေးရှောင်တိစော အိမ်ဆိုင်လမ်းဘေး ဆိုင်ရှည်တိဖွင့်လို့ ရခိုင်အစားအစာတိ ရောင်းချကေရေပိုင် တချို့စော လှိုင်သာယာ၊ ရွှေပြည်သာ စရေ မြို့နယ်တိက အထည်ချုပ်စက်ရုံတိမှာ လုပ်ကိုင်ကေပါရေ။ ရခိုင်စစ်ဘေးရှောင်တိအနေနန့် လက်ရှိ ရန်ကုန်မြို့မှာ အိမ်ခငှားခ ဈေးတက်စော၊ အလုပ်အကိုင် ရှားပါးစော၊ ကုန်ဈေးနှုန်း မြင့်တက်စောနန့် လုံခြုံရေးအရ စိုးရိမ်စရာတိ ဖြစ်နီကေကေလေ့ စစ်ကောင်စီက ကုန်းလမ်းနန့် ရေလမ်းတိကို ပိတ်ထားရေအတွက် ကိုယ့်နေရပ် ရခိုင်ကို ပြန်ဖို့လေ့ အခက်အခဲဖြစ်နီကေရေလို့ ပြောဆိုကေပါရေ။ တောင်ကုတ်ကို ပြန်ဖို့ဆိုကေ တစ်ယောက်ကို သိန်း 20 လောက် ကုန်ဖို့ဖြစ်လို့ အလွယ်တကူ ပြန်လို့မရရေ အခြေအနေဖြစ်တေအတွက်နန့် ရန်ကုန်မှာ ရုန်းကန်နီရရေလို့ တောင်ကိုက စစ်ဘေးရှောင် အမျိုးသမီးတစ်ယောက်ကလေ့ ပြောပါရေ။ ရန်ကုန်မှာ စစ်ကောင်စီတပ်က စစ်မှုထမ်းစေခိုင်းဖို့ ပေါ်တာဆွဲစွာတိ လမ်းလားလမ်းလာတိကို ဖမ်းဆီးစွာတိကိုလေ့ ပြုလုပ်နီပျ့ကေ ဖမ်းဆီးခံရရေ လူတိအထဲမှာ စစ်ဘေးရှောင် ရခိုင်လူငယ်လူရွယ် အများအပြားလေ့ ပါဝင်လို့ ရှိရေလို့ သိရပါရေ။ အရ သတင်းတစ်ပုဒ်ကတော့ခါ အာရက္ခတပ်တော် Arakan Army ကို ကူညီဖို့နှင့် နယ်စပ်လုံခြုံရေးကို ဆောင်ရွက်ဖို့အတွက် ဘင်္ဂလားဒေ့ရှ်နိုင်ငံ နယ်စပ်က ခရိုင်နှစ်ခုဖြစ်တေ ကော့ဘဇားခရိုင်၊ ရခိုင်အခေါ် ဖလောင်းချစ်ခရိုင်နှင့် ဘန်ဒရဘွန်ခရိုင်၊ ရခိုင်အခေါ် ရော်ဒေါ်ခရိုင် နှစ်ခုရို့ကို စစ်ရေး စစ်ဆင်ရေးဇုံအဖြစ် သတ်မှတ်ဖို့ ဘင်္ဂလားဒေ့ရှ်စစ်တပ်က စီစဉ်နီရေလို့ အိန္ဒိယမီဒီယာတိ ရေးသားချက်နှင့် ပတ်သက်လို့ ဘင်္ဂလားဒေ့ရှ်စစ်တပ်၏ ပြည်သူ့ဆက်ဆံရေးဌာန ISPR ညွှန်ကြားရေးမှူးရုံးက ငြင်းဆိုပယ်ချလိုက်ပါရေ။ ဘင်္ဂလားဒေ့ရှ်နိုင်ငံစွန် သူ၏အရှေ့တောင်ပိုင်းဒေသ ကော့ဘဇားကနေ ဘန်ဒရဘွန်အထိ ကျယ်ပြန့်ရေ နယ်စပ်တစ်လျှောက် နယ်မြေတိကို စစ်ရေး စစ်ဆင်ရေးဇုံအဖြစ် ကြေညာဖို့ ပြင်ဆင်နီရေလို့ အိန္ဒိယမီဒီယာတိက ထုတ်ဝေရေ သတင်းနှင့် ပတ်သက်ပျ့ကေ ISPR က ပြင်းပြင်းထန်ထန် ငြင်းဆိုလိုက်ပျ့ကေ ယင်းအစီရင်ခံစာစွန် လုံးဝမှားယွင်းရေ အခြေအမြစ်မရှိရေ ရည်ရွယ်ချက်ရှိရှိ လုပ်ကြံဖန်တီးထားရေ သတင်းအတုအယောင် ဖြစ်တေလို့ ISPR က ဖော်ပြထားပါရေ။ ကော့ဘဇားကနေ ဘန်ဒရဘွန်ဒေသအထိ ကျယ်ပြန့်ရေ နယ်မြေအများအပြားကို စစ်တပ် စစ်ဆင်ရေးဇုံ MOZ အဖြစ် သတ်မှတ်ပျ့ကေ ဘင်္ဂလားဒေ့ရှ်တပ်မတော်က အာရက္ခတပ်တော်ကို ပံ့ပိုးကူညီဖို့ အစီအစဉ်တိ ဆောင်ရွက်နီကြောင်း၊ ယင်းပိုင် စစ်ဆင်ရေးဇုံ သတ်မှတ်ခြင်းဖြင့် AA ကို ပံ့ပိုးကူညီဖို့ လွယ်ကူချောမွေ့စေရုံသာမက လက်ရှိဖြစ်ပေါ်နီရေ နယ်စပ်လုံခြုံရေးဆိုင်ရာ စိန်ခေါ်မှုတိကိုလေ့ ထိရောက်စွာ ဖြေရှင်းနိုင်ဖို့ ဖြစ်ကြောင်း ယုံကြည်စိတ်ချစွာ လေ့လာသိရှိရပါသည်လို့ ဆိုပနာ အိန္ဒိယအခြေစိုက် The North East News က မေလ 31 ရက်နေ့က ရေးသားဖော်ပြထားပါရေ။ ISPR စွန် ဇွန်လ 1 ရက်နေ့ တနင်္ဂနွေနေ့က ဘင်္ဂလားဒေ့ရှ် အရှေ့တောင်ပိုင်းက စစ်တပ် စစ်ဆင်ရေးဇုံနှင့် ပတ်သက်ပျ့ကေ The North East News ၏ မှားယွင်းရေ အစီရင်ခံစာကို တုံ့ပြန်ခြင်း ခေါင်းစဉ်နှင့် ကြေညာချက်တစ်စောင် ထုတ်ပြန်ထားပါရေ။ ယင်းကြေညာချက်မှာ ဘင်္ဂလားဒေ့ရှ်နိုင်ငံက ကော့ဘဇားနှင့် ဘန်ဒရဘွန်ဒေသကို စစ်ဆင်ရေးဇုံအဖြစ် ကြေညာရန် ခေါင်းစဉ်တပ်ပနာ အိန္ဒိယ North East News က ထုတ်ဝေရေ သတင်းစွန် ဘင်္ဂလားဒေ့ရှ် ပြည်တွင်းရေးကို မတည်မငြိမ် ဖြစ်စေဖို့နှင့် ဘင်္ဂလားဒေ့ရှ်စစ်တပ်၏ ပုံရိပ်ကို ညှိုးနွမ်းစေဖို့ ကောင်းစွာစီစဉ်ထားရေ အပုပ်ချလှုံ့ဆော်မှု၏ တစ်စိတ်တစ်ပိုင်း ဖြစ်တေလို့ ရေးသားဖော်ပြထားပါရေ။ ဘင်္ဂလားဒေ့ရှ်တပ်မတော်စွန် လက်နက်ကိုင် ခွဲထွက်ရေးအုပ်စုတိကို ပံ့ပိုးနီရေလို့ သတင်းမှာ အရိပ်အမြွက် ဖော်ပြပျ့ကေ ယင်းခြင်းစွန် အခြေအမြစ်မရှိ အန္တရာယ်ရှိရေ ဝါဒဖြန့်မှု ပုံစံတစ်ခု ဖြစ်တေလို့ ISPR က ပြောဆိုထားခါပါရေ။ ဒေနေ့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခါစွာပါ။ နရိဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပြီးဆုံးခါပါပျ့။ အကြွယ်ဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပျ့ကေ တနင်္ဂနွေနေ့မှာတော့ခါ မိုးတစ်ပါး 9 နာရီမှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေချင်တိအထဲက တစ်ပုဒ်ကို ရွေးချယ်ပျ့ကေ ထုတ်လွှင့်ပေးနီပါရေ။ ယွန့ၣ် ကိုယ်တောင်းဆိုချင်ရေ တေချင်ကို နရိဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေ့ပါစေလို့ အကြွယ်ဦး နရိဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။